ဘုရားရှင်ကိုယ်တော်ကောင်းရဲ့အကြောင်းကိုဟောပြမယ်။ယောဝေကတင်ယူကတဝေဒီစီရောကလျာဏမိတ္တောဓမ္မပတ္တိဟောဒီဒုက္ခတာတက္ကိစကရောဒီကိစ္စံတသဝိတံသဗ္ဗုရိတံဝတံတိ။ယောဒီရောနဂိုမူလတခံရသဖြင့် ဘဝနောင်နှောင်းကောင်းတဲ့ကောင်းဖို့လမ်းကြောင်းစီထွင်အကျဉ်းပညာရှင်သည်ဝေရှင်စေဧကံအမှန်စိတ်သာယူဆောင်တော်အခြင်းကတင်ယူသူတပါးတို့ပြုသအဖူးမြတ်ကျေးဇူးကိုအထူးရှိတည်းဖြစ်လေရှိသည်၎င်းကတဝေဒီသူများပြုအပ်ကျေးဇူးရကိုတတ်တည်းမှတ်တည်းဆက်လေရှိသည်၎င်း ဟုတ်တော်အဖြစ်ဒုက္ခတာမိမိကလျာဏမိတ်တော်မိကောင်းဖာကောင်းဆရာကောင်းနှင့်ဖို့ပေါင်းအထီမိကောင်းရှိသည်တန်လာပါတီထိုမိကောင်းလည်းအသေးဆွေးမြအမြင့်မပြားစိကလေရှိသည်ဟုတ်တော်အဖြစ်ဒုက္ခတာမိမိမျက်မှောက်ဒုက္ခရောက်သဖြင့်ပန့်ထောက်မဲ့မှုဆင်းရဲသူ၏ ကိစ္စံသဗ္ဗနေယေစေဝပိတယေလုံကျွဲတမှုကိစ္စစုကိုတက္ကိစံကရောတိကိုခြင်းသာနာတနာညာလျက်မြတ်စွာဘုံဒီပြုစုတတ်ပေ၏တထာဝီတံဒုက္ခလူကုံအင်းစုံနေမစေစုံနေစုံနေပေသည့်ပညာရှိအပေါင်းသူတော်ကောင်းကိုသဗ္ဗုရိတံမြင့်ထဲ့မြင့်သည့်အကျင့်လုံး ကောင်းသူတော်ကောင်းမှုရေအဝတ္တန်ဒီဖရာသာသာပုဂ္ဂိုလ်များကဒေသာကြည့်ပြုချီးမွမ်းတော်မူကြလေသည်တထာဝီတံဒုက္ခလူကုံအင်းဆုံးနေစေသည်တထာဝီတံဒုက္ခလူကုံအင်းဆုံးနေလေသည်ပညာရှိအပေါင်းသူတော်ကောင်းကို တပ္ပုရိတံဘဝနောင်နှောင်းကောင်းတဲ့ကောင်းမိလမ်းကြောင်းတည်ထွင်သူတော်ဆင်းမှုရေဝတ္တန်ဒီဖရာသာသာပုဂ္ဂိုလ်များကလေးစားကြည့်ပြုချီးမွမ်းတော်မူကြကုန်၏တပ္ပုရိတဆိုတာဘယ်လိုပုဂ္ဂိုလ်တို့ကိုယောဒီရောနဂိုမူလတက္ခံရသဖြင့်ဘဝနောင်နှောင်းကောင်းတဲ့ကောင်းဖို့လမ်းကြောင်းတည်ထွင်အကျဉ်းပညာရှင်သည်ဟုတ်အလုံးစိတ် ဒီဟာလေပုဂ္ဂိုလ်ကိုပြန်သွင်းထားလိုက်ကြအဲဘုန်းကြီးကအဲဘုန်းကြီးကိုယ်ကိုပြန်ပြီးတော့စိတ်ထားမယ်ယခုအဲအလုတ်ချင်းဖြစ်တဲ့ဆရာဝန်တို့ဆရာဝန်ကတော်တို့ကအဲငါသဗ္ဗုရိတဂုံအင်္ဂါနဲ့ပြည်စုံသလားမပြည်စုံဘူးလားပြည်စုံရင်ဘယ်လောက်ပြည်စုံတယ်လို့ဆိုတာကိုအဲစဉ်းစားရအောင် ကိုယ့်ကိုယ်ကိုယ်စိတ်ကအာရုံပြုထားလိုက်ကိုယ်ရဲ့တဘဝတသက်တာအဲလာခဲ့တဲ့အကြောင်းအရာတွေပြန်ပြီးတော့စဉ်းစားရင်အင်းဒီဂုံနဲ့ဒီအင်္ဂါနဲ့တော့ငါပြည်ဆုံးတယ်ပြည်ဆုံးတာမှဘယ်လောက်ပြည်ဆုံးတယ်တော့ဒီအင်္ဂါတော့ငါလိုနေသေးတယ်အဲ့ဒါစဉ်းစားရအောင်လေယောဒီရောနဂိုမူလတက္ခံရသဖြင့်ဘဝနောင်နှောင်းကောင်းတဲ့ကောင်းဖို့ လမ်းကြောင်းတည်ထွင်အခြင်းသူတော်စဉ်သည်နဂိုမူလတက္ခံရသဖြင့်လို့ဒါလေးစဉ်းစားရဘုန်းကြီးတို့တို့တွေ့တာတက်တက်စီစုပေါင်းနေတဲ့ခန္ဓာကိုယ်ဒီဥပမာစက္ခုဒတောတတမျက်စိထဲမှာစက္ခုဒ စတုပတာရတရှိတယ်နာရမှာသောတာတသောတာပတာရရှိတယ်အဲနာကောင်းထဲမှာကာနာတကာနာပတာရရှိတယ်အဲဒါလိုစသည်အဲဟရေရထဲမှာအဲမနောဝိညာဏတစိတ်ဝိညာဉ်လေးရှိတယ်ဟုတ်ဒီပြင်စိတ်ဝိညာဉ်မှာတပါးစေတသိက်တွေဆိုတဲ့တရားတွေအဲ
ตะโชตะยุคฤาธรรมดัดอารมณ์ที่ขันธ์กูหาดัดกองจิยอดีรณโกมูลดัดขันธ์ยะตะเพิงลูกสรอกเอดิธรรมดัดแท้กะพุ่นนี่ตุดัดขันธ์ดิโหอะตันตระมาดัดกองนี่อะเพิ่นเนี่ยลายะกะเอดิดัดขันธ์ปาละมะก้องเนี่ยดูกะมะก้องเนี่ยดัดขันธ์ปาละเด้ ก้องได้ดูก็ก้องได้ตักขันปาละเด้ถ้ากะนี้กูพ่อนี่รู้ไม่ยอมจีไหนได้ดุเนี่ยอะตั่วทับพี่แล้วสิ้นซะจะอูสุเยดิตะนี้เตี่ยวฟ้าหมิ่นลาได้สู่တော့ดีนี่ดีผัดอตุรุเวตุยตาฤทธิ์พี่แล้วปอกฟ้าลาได้ป้าตะมี ไส้ชิ้นตุยล่ะไม่ดูบ่กูก้องบิอี้อะชิ้นญาญชิ้นตุยล่ะไม่ดูบ่กูก้องบิลงละวริยะชิ้นตุยล่ะไม่ดูบ่กูถ้าซั่นตะมิตะผะเด้เดิมแม้อะชิ้นชิ้นก็โหอี้เนี่ยอังเงเนี่ยอลัดเนี่ยโถดาดิก้วยโหลไม่ดูดาขึ้นมาเด้โหลโถ่อะหมาหมวยยอกจ้ากะเล 2 หยก เมงกะเลสะยอกอหมาหมวยแต่ตูบ่ก้าวเนี่ยมีตุ้ยผ่าตุ้ยตะตุ้ยเด้เออชิ้นเนี่ยเอาขึ้นมวยล่ะแต่ตูบ่ก้าวยกขึ้นก็รอตุ้ยตาตุ้ยตากูอาจารย์นี่ก็เหมียวตัวเอาปั่นย่ารอยกขึ้นก็อตอตูเด้ตะคาตะคาซ้วยไม่อยากเอาตูเด้ใส่ชิ้นบะเนนี่ดุไม่ตูไล่ซะญาญชิ้นบะเนนี่ดุไม่ตูไล่ซะ လုံးလာဝရိယချင်းတနဲ့နေတော့မတူလိုက်တာဆောနောင်းတော့အကျိုးပေးခြင်းကိုဟိုမတူလိုက်တာနောက်ဆုံးယောဂဗေယရခြင်းကိုမတူလိုက်တာသေတော့ကမတူလိုက်တာဩတယောက်တယောက်မတူတာထောက်လို့ရှိရင်ဖြင့်တတ်ခံခြင်းကွဲလာပြီယောဒီရောနဂိုမူလတက္ခံယသခင်ဘဝနောင်နောင်ကောင်းတဲ့ကောင်းကို นั่งอย่างดีถึงอัจฉริยะจริงดีสิ้นซะอย่างพ่อนี่อ่ะไม่สิ้นไม่ซ้ําแม้เนี่ยนมนต์นมแม้เนี่ยชี้ลาได้ตัวฤกูแท้ไม่เจนน่ะสิ้นซะซ้ําแน่สิ้นซะซ้ําแน่โทษะสกะกูเปล่าอย่างอุ้มดิพ่อนี่ตัวอ่ะตะกั่นสิตะกั่นสิสิ้นซะล่ะอมตะก้าวแน่โหเป้บวชก็ตะกั่นยะคุบวชก็ตะกั่นน้องลาแม้บวชก็ตะกั่น ပြီးတော့တကန့်တကန့်မှာလေအမတန်ကောင်းကောင်းကျိုးစားလိုက်လို့ရှိရင်ဖြင့်အိုးတခါတည်းပဲပြီးတော့ဘောကဘုံမြတ်စွာသွားပြန်ရော့ပြီးတော့ဘုန်းကြီးကဒီဘဝဟာတကန့်လို့ဘုန်းကြီးကဒီလိုယူတတ်တကန့်ဟောလွန်ခဲ့တဲ့ဘဝဘုံမြတ်စွာကတကန့်အဲ့ဒီကတတ်ခံတယ်ခုဒီပါလာတယ်ငါမှပါလာတယ်ခုအလှတကမှယဟန်တကမှယဟန်မှပါလာတယ် ကိုယ်ဘက်ဘဝကတတ်တရားဒီအကန့်နဲ့ပါလားဒီဘဝဒီအကန့်နဲ့ပါလားဒါလေးကိုမြတ်စွာဘုရားကဘယ်နဲ့အမိရှိတော့ကုသလကုသလံကုသိုလ်အကုသိုလ်ဖြစ်တဲ့ကမ္မံကမ္မစေရနာတိဝိပါကနာအကျိုးဝိပတ္တုအာသဟာဇာတပိစေကမ္မပိစေနာကမ္မပိစေယတတိတိပိစေယောဒိသုပြုပြီဟောဒီရှိဘောဘဝက ကုသိုလ်ပြုအကုသိုလ်ပြုအဲ့ဒီကုသိုလ်အကုသိုလ်ကဓာတ်ခံအဖြစ်နဲ့ခန္ဓာကိုယ်မှာတတ္တိကြံရစ်ပါတတ္တိကမ္မပစ္စည်းတတ္တိကြံရစ်အဲ့ဒီကမ္မပစ္စည်းတတ္တိကသင်တော်တဲ့အချိန်ကြပြီဆိုရင်အကျိုးပေးပါရော့ဒါကြောင့်အဲ့ဒီဓာတ်ခံကလေးကအဲပြန်ပြီးတော့စဉ်းစားရကိုကိုကိုဒီအကန့်ကနေပြီးတော့လွန်ခဲ့တဲ့ဘဝတန်တရာကိုမှန့်ကြည့်လို့ရှိရင် ငါဘယ်လိုတတ်ခံပါလာလဲ။ငါဒီဘဝအကျိုးပေးတဲ့မျိုးယိုးဘယ်လိုတတ်ခံကြောက်။ဘယ်အမျိုးမျိုးလာပေး။ငါဒီဘဝမှာရုပ်အသင်းကဟိုဘယ်လိုကုသိုလ်တတ်ခံကြောက်။ဘယ်လိုရုပ်အသင်းမျိုးလာပေး။ငါဒီဘဝမှာစီးစိမ်ဥစ္စာကဘယ်လိုတတ်ခံကြောက်။စီးစိမ်ဥစ္စာလာပေး။ဒါလေးတွေဒီကံရဲ့ကံရဲ့အကျိုးတွေကိုပေးဖို့ကြည့်လို့ရှိရင်ငါတတ်ခံဘယ်လိုပါလာတယ်။ နာစိတ်နေစိတ်တားလေဘယ်လိုသဘောရှိတယ်ကောင်းတယ်မကောင်းဘူးကိုယ့်ဟာကိုအတိဆုံး
ไอ้ที่ติเดอุตส่าห์กองเลยชีบวะก็ตัดขันเว้ยไม่กองเลยชีบวะก็ตัดขันเว้ยไอ้ที่ตะกะหาดีอกะไม่หยอดล่ะดีอกะหยอดล่ะတော့ดีอกะก็นอนลาแม้บวะตําราดิล้ําเหี่ยวไล่ได้อาการจ้ะอ่าชีบวะก็ตัดดิยาลาแม้นอกตําราดิมาเสอุ้มมาบ่าล่ะไม่บ่ามะยามะชินเสอุ้มมาบ่าล่ะ ဟုတ်တယ်လို့သဘောပေါက်တော့အိုးဒီဘဝမလေးသိကောင်းအောင်ကြိုးစားခြင်းလာတဲ့သိဖြစ်လာတယ်အလွန်ကောင်းတယ်အလွန်ကောင်းတယ်ဒါမစင်းစားလို့မဖြစ်ဘူးရောဒီရောငကုံမူလာတတ်ခံရသဖြင့်ဒါကတတ်ကောင်းရလာလို့အသိဉာဏ်တွေဘာတွေကရှိလာလို့အဲမိကောင်းဖကောင်းတွေကအဆုံးမတွေပေးလာလို့ဆရာကောင်းတမကောင်းတွေကညွှန်ပြလို့ဆုံးမှာကိုယ်ကလည်းလိုက်နာလို့နားထောင်လို့အဲ့ဒါတတ်ကောင်းပါလာလို့ တကောင်းပါလားတကောင်းမပါတဲ့သူကမိကောင်းပါကောင်းကသုံးမမနားမထောင်ပါဘူးဆရာကောင်းတမကောင်းကသုံးမမနားမထောင်ပါဘူးမိကောင်းဆွေကောင်းတွေကပြောပြပေးမနားမထောင်ပါဘူးအဲ့ဒါတကောင်းမပါလားလို့တိတ်ကြောက်ဆရာကောင်းတာဒီတာရောဒီရောငကုံမူလာတတ်ချမ်းရသဖြင့်တို့ကိုင်ဖုန်းကြီးတို့ဓာတ်ကောင်းအထိုက်လျောက်ရကြပြီတဲ့ရလို့ဒီအခြေအနေရောက်နေကြပြီ ตาลงได้บวชอกั่นกูจิโลจิตรอดิอายะเสียก้องเลยโหโตอศีลตันมะเน่งบ่บวชมาสิทธิ์นี่สิทธิ์ตันมะญั่นแต่ปุคคุตะหยอกอศีลเนี่ยตุหยอกนี่เด้ที่อกั่นมาหยอกนี่เด้อตออายะเสียก้องมาล่ะลูกอกุกุกูเอ็มตันได้เลยจีจีนั่นน่ะเพ้พี่รอลาแม่บวชกูเหมี่ยวไล่อ่ะเดี๋ยวดีรอนกูมูลาตัดขันยะทะเพิ่น ဘဝနောင်နောင်ကောင်းတယ်ကောင်းဖို့လမ်းကြောင်းတည်ခြင်းအကျင့်ပညာရှင်သည်တတ္တိဘဝဒီအကန့်ကကြိုးစားလို့ရှိရင်သိစိတ်ချာချာတတ္တမြင့်သွားခံစားဖို့လားမဟုတ်ဘူးတတ္တညံနေမြင့်သွားခံစားဖို့လားမဟုတ်ဘူးလေတတ္တလုံးဝဝိရိယတွေထက်မှန်လာမယ်ဘာလို့ဖို့လဲမဲ့ဖို့နိဗ္ဗာန်မျက်မှောက်ပြုဖို့မဲ့ဖို့နိဗ္ဗာန်မျက်မှောက်ပြုဖို့နိဗ္ဗာန်ကဖြစ်စေရောနိဗ္ဗာန်ရဲ့အထောက်အပံ့ဖြစ်ဖို
nào nào công đề công vụ lẫn trong tì thuyền ở trên biển nhà trên đi ta đi nhắc gì đó phu nhi đồ tật tụy phu nhi đồ giấc cụ tây an nát la để tất cả đồ tật tụy à lâu đời đi tất cả đồ mà nhà vậy tật tụy xin sai à quê xin dễ cảm mang xây ta giúp chồng đó à tiền ô mà lừa lại cả gì là ta công nhà quê mà lừa lại cả quê xin dễ cảm mang xây ta giúp chồng đó à tiền cái đêm yêu tu la vào đâu biểu tha à phu mẹ chết rồi cô à chú chỉ thấy về tỷ lệ chỉ đi lại không à lâu lâu mà tu la không anh gà đi à yu yu ta ta không nhau sẽ cả chồng nhau bởi vậy mà phá vụ ham học phá vụ tu mẹ à thiên chi áo gông chi áo kim văn sanh áo nam es chiếu áo thế lâu mà vụ yêu yêu cái này cô đã cô hiện đến đây ta cô đã cô công cái này công hiện đến đây thì ta hà phê thi ông tòa yạc mà đúng rồi mệt đạ phù đạ rì yạ đạ yạ hẳn đạ đạ thì thi ông tòa yạc mà đạ miệng tòa ông vệ sinh dị gà mạng sĩ đạ yu chồng đô á thiên nên nè gửi cao bùi lấy xong ô đạ đề cô lùi lù đạ mà đủ rè biển đạ mà rì chê bì rô tiên bì đạ chạ tòa mà yu lù chiên đạ chạ tòa bà mà yu lù lè ở lâu đã khu lâu lâu chuyện gồm lâu chuyện này, cái nào mà vừa ra gồm lâu chuyện này, sau đây ông xã thấy cái cô gái lâu bà ba là, cái gì đấy cả, thằng này mình nhảm quá, phụ nữ ra khu tây á hôn đi, tây á hôn đấy ông xã, ông vợ xem bây giờ về lâu nhà lâu xã bây giờ nằm ở lâu chuyện đấy rồi, lâu bà ba là, cái gì lâu bà đắt giá quá đấy, bởi vì mà nhà này, tụi nhà ở trên kia họ không bằng người ta này lâu như thế vậy, đắt đi cha, bây giờ lâu bà chết. Ta giao, quê sinh dị gà mang sĩ ta yu chồng đô á tiên. Nên nè nè gông lô dên nè rô sơ lạc. Nên gông lô dên nè, ông mẹ. Cô ta gông hiên tình yàm. Nên nè gà lì nè nà mẹ dì nè rô. Ô, nên nè mô lô dên nè. Cô gà đè gà đè, tu rô bà gù gông ra ông lông nè rè, ô sà bè. Phá chế lục dì chà rè, nà mẹ lô dên nè lô bà bà nè yà tà lè. Nè tà tà kà rù nà tà, chông nhòng dì nè bà dì lạ. Cô ta gà lì gò lì, chê bì rò, sê nàng đại cái này của chơi đi rồi chi à?
tôi đến là để sao để tao để cho là bây giờ mà nhà này bao la rồi, giúp đỡ cái chuyện gì à? Cô chuyện gì này giờ sửa, tu nhà cô đi, thấy lười lười cô buồn nên nà lề ra về, đi ra về. Về xin gì cả mà xây nhà yêu chồng đó, à thì chồng biếu, ba cái gì yêu yêu chồng biếu. À thế lưu chi cái ngã cô, à chuyện gì không? Thế lúc bao la lưu chi cái cô, cái cái lỗ bao lì cái đi. ตักกุเน่ดิรอตักกุเพ็ดๆติดเตตรมจีนัสเสียก้าวน่ะเนาะดิมะยูมะเผ่งเนี่ยอุษาดิมะเผ่งมุโซโลสิยมาบิลั่นล้วยบิลั่นล้วยกระเดโกกะโหนิพพานะตัดยောက်ขึ้นอ่ะอบอวงนี้ขยี้ดิกว่าตั้วเปลี่ยนดิแต่จ้ะโยโย่เผ่งเผ่งตั้วมาลั่นเผ่งโลเมตตะโพฏะนิพพานะตัดเนี่ยกัดตัวเมย์ ยอดีรณโกมูลตะกันยะตะสิงปวะนองหนองก้องเตก้องโกลั่นจ้องตีถึงอะเจียนปัญญาสินดีเวสินสิเอกามังสิทธะยุคช่องโนอะสิงกะเตญูตุระวะโตปิฏฐะอาภูญะเจซุโกอะทุสิตะฤติเลสิดีละกองโหดะอิงกะตะปาตุรโกอิงกะตะปาตุระวะกะปาปิฟูเดผู้ปะมา ตุ้งเงยๆตรงน่ะมีบะเมียก็เลยตุ้งเบลูสร้างช่อเข้าเลยมั้ยอีซันนะตุ้งก็นะตุ้งตาตมิก็เบลูสร้างช่อเข้าเลยตะโลซอยนะตุ้งมีบะก็นะตุ้งก็เบลูสร้างช่อเข้าเลยมั้ยเนาะตุ้งบ่ามาไม่ติดกันหนูมะเมยก็เลยบวชตรงน่ะตุ้งอเมอภีเมียก็เบลูสร้างช่อเลยมั้ยเนาะตุ้งผู้ตุ้งบ้าเมียก็ตุ้งฉิดเตลูสุดเลยเนาะเบลูฉิดจ่าเลยมั้ยเนาะเบลูยิ่ชะยิ่ชะเลยมั้ยเนาะอะลุนี่เปลี่ยนปี้ดอตี้อ่ะ ตุ๊เสียตมะฤาก็เลยตุ๊ก็เบลอเอ่อชี้เปี่ยวไล่ตุ๊เบลอสร้างช่อไล่ตุ๊โดดีฉิเนี่ยยောက်ลาเรเนาะติอ่ะโหหน้าดีหน้าตวายไล่ไม่ก้องสีก้องนี่ตุ๊เปลี่ยนอ๋อตุ๊ก็เลยตุ๊สร้างช่อจ๋าเด้แต่เจซุโกตีตุ๊ตาตุ๊ก็ร้องเลขนะตุ๊ก็ร้องเลขนะเอ้อเดี๋ยวเจซุไม่ตีเบ้เนี่ยเดี๋ยวเมียนเปลี่ยนชื่อไล่ซะโอ้อเมริกิสุไม่เต็มไม่บ่ ถ้าเจ้าญาติเจ้าเนี่ยตัวเจซุไม่ตินเสียเนี่ยซวยตัวก้องสู่ได้อภิญญูก็เจ้าเมียนเปลี่ยนพี่แล้วตั้วเปลี่ยนกระเตญูตุระวาโตปิฏฐาอาภูญะเจซุโกอทุชิตะฤติเลสิดีละกองกตาเวดีตุญญะปิอาเจซุยะโกตัตตะฤมัตตะฤสัตติสิดีละกองนะเช่นเนาะเจซุรอติบาเยเจซุสัมเมอฉิงจ้ะรอต่นๆนี่ดาดาก ตัญญะโลตัญญะโลกูกูกูตัดกูตีริกายาติเนาะเจซุสะยามะอฉิงจ้ะรอสึกกะต่นๆตัวอะเอ่อ นี่บาเจซุโกกูก็เปลี่ยนพี่รอสะยามะไอ้เฉยมาตั้วๆเล็ดๆแท้ๆเนี่ยๆไส้ปาเล็ดปาไม่หุบตะเพิ่นเนี่ยโอ้เดี๋ยวสุต่อย่อป่อโอ้เดี๋ยวสุต่อย่อป่อเอ้อรู้ซะดีอะจิเจซุสัตว์เนี่ยมาดิต้นพี่รอเนี้ยไปสุยแต่ตัดญัดนี่ตรุก้องตัดเน่ๆญัดนี่เสียอาตมาเนี่ยสัตว์ลาโลชื่อหิงเสียอาตมาเนี่ยเจซุฤงาสะยามะสุยหิง เอริเจซุฤงาสะยามะสุยเปลี่ยนต่อนี่เลยเสียอลุเตะไม่ไล่ขึ้นเสียใช้นะเตะไม่ลุขึ้นเอเสียโกเปลี่ยนพี่แล้วอยู่ดีลิ้นเนี่ยตั้วเนี่ยจุจุนุนๆเนี่ยเตะไม่นี่ขึ้นเอ้อดาฤดิกตเวดีโถเด้กุนอิงกาเนเนกะนี่ญ่าพี่แล้วดัดย่อตั้วกตเวดีตุญญะอยู่อาเจซุยะโกตะตะเวมะตะเวสัตว์ฤทธิ์ดีละกอง ที่ตรงนั้นที่พ่อนี่โตพะยาอะลองชิมเบิ้นเพิ่นแต่ถ้าอะรอดิตองโกก็นี่พี่รอตะหงโตข่มปี้พังไล่ตาเอ่ออกางโหมะพังมีเบ้เนี่ยญ่นป่วยแท้จักเน็บไปแล้วเปลี่ยนพี่รอถ่าโหยันท่องเสียบาเสียบ้ามาไม่ฉิรออ้าก็เลย ဘယ်လောက်ကြိုးစားကြိုးစားထောက်เสียမရှိတော့သူခုံပြီးတော့ရုံမထွက်နိုင်ဘူးကြွညွန်တဲ့အဲ့ဒီအချိန်မှာမြေခွေးတကောင်က
ကျင်းပေးနေတာနဲ့သူကပြီးတယ်ကိုပြီးတော့ကျင်းလေးကလှမ်းခေါ်တယ်အဲအသိဉာဏ်ကြီးလာပါလာစားမှာလာစားမှာလို့ဆိုတော့မြေကြီးကလာကြလာတော့အနံ့ရောက်တော့ငါ့ကိုပိုက်အောက်ကနေပြီးတော့မပေးပါမပေးလို့ရှိရင်ငါအားနဲ့ငါကြိုးစားပြီးတော့ငါညှုံးပါမယ်ဆိုတော့ကြောက်တယ်တဲ့အရှင်ဘုရင်ကိုကျွန်တော်မပေးဘူးကိစ္စမရှိဘူး မကျေစုပြီးတာပါတယ်လို့ဆိုတော့မြေခွေးကနည်းနည်းရဲလာပြီးတော့အနံ့ကပ်ပြီဟိုကျုံကလေးတွေကိုရက်ပြီးတော့သူ့ခေါင်းကဖိုက်အောင်ဝင်လောက်တဲ့အချိန်မှာကျိုးစားလိုက်စမ်းပခင့်လို့ဆိုပြီးတော့အပိလဟိုကလည်းသူ့ယူလိုက်တာတကယ်လွတ်ထွက်လာခဲ့တော့ဟမ်ဝမ်းမြဝမ်းမှာဖြစ်ရှင်လေးကလည်းဝမ်းမြဝမ်းမှာဖြစ်အပင်မြေခွေးအပါဒီနဲ့နေရော ထိုပြီးတော့သူကတခြားတဲ့ဟိုတမင်းလို့ဘာလို့လိုက်ရှာဖမ်းပြီးတော့ယူလာစမိတ်စမြေကနည်းနည်းကလေးတော့သူညွန့်တွန့်တော့စစမှန်လေးကျေးဇူးတင်လိုက်တာကျေးဇူးတင်လိုက်စစနောက်တော့လာလိုက်ခဲ့ငါတို့နေတဲ့ကူလိုက်ခဲ့သူပြီးတော့ခေါ်သွားသူလည်းစားတယ်သူလည်းအားတွေပါတယ်ရှိ ခေါ်သွားပြီးတော့သင်ရဲ့ကလေးတွေသင်ရဲ့မယားခေါ်ခဲ့ထို့နဲ့အတူတူနေရအောင်အဲဒီတော့ရဲလို့အတူတူနေပေါ်တော့ကောင်းနေပါလေဖမ်းလာပြီးဆုံးမဖြစ်အဲစားကြတကယ်လေမြေခွေးရဲ့ပါမရတွေပါလေးပါစားကြပြီးတော့သူရဲ့ကလေးတွေပါသင်္မိတ်ကလေးတွေပါပါလေးပါသင်္မိတ်ပါပါစားကြတလို့နဲ့အကြီးပါလိုက်တာအကြီးပါတော့ ရှင်မေမာကတဲမကျေနဲ့ချင်ပဲနဲ့အကြီးပါလွန်တယ်ဒီငါချင်သေးတာပါလဲညာလဲနဲ့သူစိတ်ထဲမကျေမနဲ့တွေးဆောင်တွေးမြောက်တွေးတွေးရကအဲချင်သေးလို့မြေခွေးလို့အစာချသွားကြပြီဆိုအတူတူသွားကြသွားကြဆိုသူကချင်သေးကလေးတွေကိုပြောတယ်ဟဲ့ဟိုမြေခွေးလေးတွေနဲ့တော့အဲအဆက်မလုံနဲ့နည်းနည်းပါးပါးနှိမ့်ဆက်ဟဲ့ အမေရပြောက်ပြီရှင်မေကလေးတွေကမြေခွေးနဲ့အရင်တုန်းကတော့ချစ်တာအမေမြောက်ပေးတာနဲ့နည်းနည်းကလေးသူတို့ကျဲလာတယ်အဲမြေခွေးမကလည်းသူတို့နည်းနည်းစော်ကားမော်ကားလုပ်တာသူတို့ကျန်းလာတဲ့အခါကျတော့တိုင်ရတယ်ကိုသူတို့ဒီလိုပဲနှိမ့်ချက်တယ်မနေကျင်တော့ဘူးတခြားသွားကြသူရဲ့ဆိုတော့မြေခွေးကရှင်သေးကိုပြောတယ်တခြင်း ကြတော့မုန်းလာတတ်တယ်ဒီလိုဒီလိုပဲတွတ်တွတ်အစာချတတ်တဲ့အခါမှာရှင်သေးမမြန်းနဲ့ကလေးတွေကကျုပ်ကလေးတွေကျုပ်ရဲ့မိမ့်မကိုနှိမ့်ဆက်တတယ်ဆိုတော့ရှင်သေးကလေမြေခွေးမကိုပြောတယ်ရှင်မဟုတ်ဘယ်လောက်အချိန်တုန်းကငါပဲနှစ်ရက်လောက်ပြန်မလာတာကိုမင်းမှတ်မိသလားမှတ်မိတယ်အဲ့ဒီတုန်းကလေငါရှင့်ညွန်တဲ့ကျွန်းနေတော့ကို ဟုတ်ပြီမြေခွေးကငါဘိုက်အောက်ကနေပြီးတော့မထုတ်လို့ငါအသက်သေးကချမ်းသာရရတာပါကွယ်ကျေးဇူးရှင်တွေကိုမင်းမနှိမ့်ဆက်ပါနဲ့အဲ့လိုပြောတော့မှရှင်သေးမှလည်းသဘောပေါက်ပြီးတော့ချစ်ချစ်ချင်းချင်းပြန်ပြီးတော့နေကြတယ်တားရှင်ကြီးကခုနှစ်ဆက်လုံးလုံးအချစ်မပြေကြဘူးတဲ့ရောဒီရောငကုံမူလာတခံရသဖြင့် ဘဝနောင်နောင်ကောင်းတဲ့ကောင်းကိုလမ်းကြောင်းတည်တွင်အချင်းချင်းရချင်းသည်ကြည့်စမ်းအလောင်းတော်ချင်းပြင်းမင်းဟာဓာတ်ခံရလားလို့ကျေးဇူးပြလိုက်တာသိတာမှဟိုတခါတည်းလေအစာတွေကျွေးကျွေးလိုက်ဒီလိုတွေမဟုတ်ဘူးအိုးအသက်ဆက်ဆုံးချစ်ချစ်ခင်ခင်နေနောက်သားရှင်ကြီးဆက်ချစ်ချစ်ခင်ခင်နေပြီနေရဖို့ရန်ပြောပြအဲ့ဒါလို့ဓာတ်ခံကောင်းတာတွေဘုန်းကြီးအောင်အားရတာအားရတာ ဒီဓာတ်ခံကမပြေဘူးဒီကောင်းတဲ့ဓာတ်ခံကမပြေဘူးခန္ဓာဘာငလေးဖြစ်စီဥစ္စာပေါ်လို့ခန္ဓာဘာငလေးအမျိုးအစွဲတင့်တယ်လို့ခန္ဓာဘာငလေးရုပ်အသင်းလှလို့ဒါဘုံမကြပါဘူးမကြခင်ဒီဘဝကလေးကျော်လွန်ပြီးတော့ဟိုတကန့်ရောက်သွားကြတာတဲ့ဒါဘာမှဘာမှအာမကူလောက်ဘူးဘာမှလဲအထင်မကြီးလောက်ဘူးဘာမှလဲအဲဒီလိုပုဂ္ဂိုလ်မျိုးကိုကအဲဒီအရေးကြီးတယ်လို့မယူဆတတ်ဘူး အမှန်ကတော့အဲ့ဒီဓာတ်ခံကလေးဘုန်းကြီးကသဘောကျတယ်ကို
ယောဒီရောနဂောမူလာတက္ခံရသခြင်းလို့အဲ့ဒီတက္ခံကဘဝတိုင်းပျောက်ပျောက်မသွားတာဘုညာတိတ်ဆုံးလို့စီစမ်းလေဘုရားရှင်ကိုယ်တော်မြတ်သဗ္ဗညုတညာရပါလို့ကြောင့်ဆုတောင်းပြီးတော့ဘုရားဆုဖန်လာတက္ခံမပြေလို့လေးတင်ရှင်နဲ့ကဘာတသိင်းပြည့်တဲ့အခါကျတော့ဘုရားဖြစ်လာတယ်အရှင်မာရိဘုဒ္ဓရာကညံ့ပညာကြီးရပါလို့ရဲ့လို့ဆုတောင်းပြီးတော့ကုတ္တောကောမှုတွေပြုလာ ဘဝတိုင်းဉာဏ်ပညာကြီးခြင်းတည်းကြီးခြင်းတည်းဆိုတဲ့တက္ကံကပါလာတယ်ပြီးတော့အရှင်မာရိဘုဒ္ဓရာတပင်ရှင်နဲ့ကဘာတပင်ရှိတော့ဟောဣတတေယပညာရှင်ကြီးဖြစ်ပြီးတော့လာခဲ့ရတယ်ဘုန်းကြီးကဓာတ်ဖက်သဘောကြတယ်ခဏဘန်းပစ္စည်းဥစ္စာပေါ်တာလဲသဘာဝတိဒါခဏဘန်းပေါ်သလားပါလားတော့မသိဘူးပေါ့ခဏဘန်းအမျိုးဆွေမြတ်တာလဲဒါလဲတက္ကံပဲပါကြတာလိုက်လို့ ခဏဘာယုတ်အသင်းလာတာလေဥဒါရတက္ကံပဲပါကြတာလိုက်လို့အပွန်တန်မိုးရှိတာကသူရဲ့ဓက္ခံကလေးကောင်းနေတာလေပဲအဲ့ဒီဟာကဖြင့်တဘောဝလည်းမကနဘောဝလည်းမကပရိနိဗ္ဗာန်စံတဲ့ဘဝတိုင်အောင်ဒီဓက္ခံကောင်းလေးကလိုက်သွားမှာဖြစ်တော့အဲ့ဒါဟာဘုန်းကြီးကတဲကျင်တ်တယ်တဲဝန်ပါအားရဖြစ်တယ်ဒီသူ့အပေါ်မှာတော့တဲသဘောကြတယ်အဲ့ဒီဓက္ခံကောင်းနေမကောင်းဘူးဘဝသံဃာလိုက်မယ်မလိုက်ဘူးဆ
ကိုယ်တော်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 ကိုယ်တော
Mì gong ba gong say a gong nè phô bong a tìm mì gong chì dì lè gong. Nó gà bong nè sơ sàn nhà đàm mê lù đất lù jìm mà bong lù ta gong. Lù gong nè bong lù đế gong. Lù mà gong nè bong nhàn đò lè. Tà khá đà khá đế gong nè. Tà khá đà khá đò mà gong nè lù gà đế giáo sè a gong. Lù gong nè dù rò gong nè bà đình lùi lùi sù đà lù. Để bóng lụt, tiên lụt, gió lụt, xu lụt gông. Cái lìa nà mì đô, mì gông, phà gông, xì à gông nè. Đã căng gông mà dạ là. Đã căng gông là để tù đi, căng gông là để tù đi mà. Ở mì gông, ở phì gông nè tùy. Đã căng gông là để tù mà xì à gông nè tùy. Tâm má gông nè tùy. Cái lìa nà mì đô, mì gông, phà gông, xì à gông nè. Phô bóng ở đi mê gong, dì dì lè gong. A phô bóng ở đi đế gong. Lưu đà gà rè, chi chú mè dù nè, mà giá mè dù nè, lăng gong nhuôn giá mè dù nè, á bê mè dù nè. Đế gong, xe á bà má rì kì rè đô lè tì nhà bì nè, xe á gà gong. A mì bà kì rè đô lè, a mì bà rì gà bió sô sô mà lù, ế tì khá chi chì nè, a mì bà rì gà, á gô xe á gong lè gà, chi xì ô xá nè. Tại sao nè, cho số số mà lù. Ê đó lù thả gà, chí càng câu mà, ta càng câu mà, à câu tùy đế. Sa dào, xuê câu như câu nế, tùy gà lù chì yên, vốn ta xì à. Ồ, ngà bà hoa, hù bê à càng đi gà, ngà mà nhàng gà lù. Thì à càng mà mì gông bà gông nè tùy gà. Xì à gông tà mà gông nè tùy yên, vốn ta xì à. Hù bê à càng đi gà, ngà mà nhàng gà lù. Thì à càng mà xì à gông tà mà gông tùy gà. Tù rô gông. A bóng a bóng in nè tùy yên nè vun tà xìa. Tà lì anà mì đô, mì gông, phà gông, xìa gông nè, phô bóng a tì mì gông, chì dì lè gông. Tà gông in ngà tàku, tà càng gông nè tù rò gông yè, lè kà nà tàku. Tà nà bà dì thù mì gông lè a bè rè nhà, a mì mà bìa xì gà lì chì dì lè gông. Mì xì gông nè tùy bà yè, phô bò xà xà. Đã lô xô yên tu, đi gô yên gà nhạc. Xe á gông, mì gông, phà gông nè, tuy bài, bó bó xa xa. Bá mà mì gông, phà gông mà mất đi gù. Bá mà xe á tâm á gông mà mất đi gù. Bá mà á phô bông gông mà mất đi gù. Ê bà lô mất đi đó tu, khóa bí đồ đó là niên tòa. Đó bà lô nê, kêu đá tu đá nà mà tao. Ê bà lô xô lô chi yên là bè, tu hà tu rô gông, lè khả nà. Yết đê, tu rô gông xô đè ô xa. Mì gông, phà gông, xì à gông, tò mà gông, mì gông, xùy gông gù. Khai ngay nhé nhé mà quê mà quả chất sản nhà đi.
Đăng là bà đi thô mê gông lê ạ bê dưới mẹ. Âm hiếm mà bìa xí gà lê xí đi lạ gông hô đô hà xí đi. Đô khá bà mì mì mẹ mau. Đô khá yếu đô xin bàn đào mê mù xin hê đù y. Cô mẹ xí yếu, đô khá yếu. Mê lê lông. Đô khá bà mì mì mẹ mau. Đô khá yếu đô xin bàn đào mê mù xin hê đù y. Cô mẹ xí yếu, đô khá yếu. Mê lê lông. Cây sáng xa đông này sẽ hòa bê về lục dưới đồng hồ cây xa dư cụ. Tại cây sáng cổ đi cô dính xa nà tà nà nhà về nhà gọa bông kê chú dư đà bê đi. Ta lý à yê chì. Ta lý à ta càng gông này mà gông hú sửa ưu xa hà yê chì đấy. Ta càng bá lọc gông này mà gông hú sửa là đi mà yê chì đấy. Châu cà bà mì mì mẹ mọc châu xa yào tà kinh. Bán thao mẹ mù sinh hệ tù y. À, cô này là nên là chỉ bà đây là hồ lưu riêng tức chả. Nên là đi đô bà nhá. À, đi lá ra bò nhá. Ở đi nâng nên đây là dạ bà đây. Có đồ lô sổ đồ, tụi đồ lô lê khả nà gà chết bà đây. Thế khá, cô ấy anh đi ở bà mà bà rưu phiền tức xin nhé. Phô dì phá dì xin nhé. Cô gà lê nên là bê này cả này. Ở nên là bà sao bà lô, bê càng lô. Tôi đã đưa ra ngoài khăn nạc chị nhá. Cô gặp bên này cắn này đưa chị ra về. Ba mà. Bên này cắn nhá mà chị vô sửa đó. Họ đưa ra ngoài khăn nạc chị ra về. Mà chị xin ra đưa ra đưa ra đưa mà chẳng mà yếu gà rơi trên này. Cô xí hoa rơi chị ra này. Ta lại đăng này ra này. Ê à mà cô vô sửa đưa ra ngoài khăn nạc chị ra về. À mà chị xin ra đưa ra. Xí hoa cô cầm nhá mà xa yá lưu ra. Ô đưa ra đưa ra cô xí hoa chị ra về sửa đưa. Chú xí hoa bê lù. Họ đưa lưu sửa đồ tụi đồ con lạc nạ tiếp bà nhá yô. Đâu khá bà mì mì mẹ mạo xinh yê đâu khá yào đất yên. Bàn tàu mê mù xinh yê đù yì. Tụ thọc bà mê dù gà mạ xì vù. Xinh mê xinh yê nhá thọc bà mê dù mạ xì vù. Ấn đưa lưu sửa yên cô gà quên bì đò cú nhì nây mạch nhá. Cú nhì yà lê lê. Cú nhì yà lê. Đi đê yà xinh xa yên xinh xa yên. Tụ bà mà nâng ngà hà lê. Thì ở đó này bà lại lửa chi nhìn nhìn bà mà này ngờ ít chăm bà yà bụt. Ấm nhá gì lăng chì. Giá cụ thì ở đó này mà gọi về nè. Ở đó ta lưu tòa này lửa bà mà này ngờ hà giá cụ ở trên này thế à đấy. Thu bà rộp bộ. Mì mì đô gà. Ý dầu nì rè. Lê văn chì nè sô giá bà sô. Lê văn hà rì xinh nè nì rè. Thì dù rô rô lạc nà nè chì đô. Bà bè bè bà nà bò làm nè. Bé khi bó làm lẽ, tu ra lâu lấy cái nà này đi đó, cái, tu ra đó, bé đó mà nà làn thù mà mô khu, đi đó gó, dù gà, tu ra bó gà, đi ra gà đi gó, xeo bí đó yu mê, hô đà lô tu ra lì, đâu gà dà mì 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 mào, đâu gà yào tà dìm bàn đào mê mù xin yê dù yì, kè sàn sà đào nê yê, xe hoa bê lê lô chú dà mù kì sà dù gó, Tại cái sáng cổ đi, cô dính xa nà tà nà nhà về nhà gọa bông đề chú dù đạp bê đi. Chân lô nhá xì xin lại lô chì hẳn đi. Vê lê mì rì mà bà rung mà tình nhạc. Tại khá rè, tu bài tu lê mì ạ chên nè. Xin em bà rì nè, mê lô. Đi. Tí ra đô gà hò chò yù mê. Hò tà lào yù lại lô chì hẳn mê lô, tà phá bà lào chàng mê. Tà lô xò yên mê lô, vốn xà giả mê. Tà lô nhá. Chèn bí đồ, nâng chèn bí đồ nha. Lô yà lô, chì yên, phô nhì gà, dì tà yà xin xà yên. Nâng ngà yếp tòa bí đồ, tà bó bọc. Tà, đi chè yà yên yên chạp bà nà rì, bà mà mập chết nà. Chì đồ ngà dì nì bè. Chì đồ ngà sò đà phô nhì đồ yè bò bè, lao sò yên, dì nì bè. À dì nè dò bà ai à nè rè. À, ngù gò đà lò mập bè là nè. Mên đồ ngù sà chèn thà gà. Ấy lưu sống chào lại đó, ú sổ đẹp dù mà lê bè, à chê nê dọ mà tòa vù. Hô lưu đê mà lê bè dư mì mà tiền vù, vốn giả tì dấu. Tại khá hô lưu đê gà lê bè, ông tôi chê dù xin chì. À mà lê cháu nà gà dì gà, tôi chê dù xin. Ông mê, tu gà lê, cất bình yu cất đà huê đi thiết bì tà gà lạ, tu rô gông lê xin lù. Chê dù xin, tòa bà hê, tu rô ảnh nhàn đà gà, à cú nhì thế bà hê. Hê, xin mà hê, tôi hô vốn giả lê. Cháu nè gà gà hò lè rù đi cho dù lù, tù vốn sản lùng lòng đi. Tù nguà gà lì chùa gà lì lè mà bà mà giáo nhà vù hết.
Kong lại sao? Ba hê hô lô diya chị lô xin, ba lô bên nó. Ho chong ma ra ba ga, khen sao mà nè nè, men ba chị lô bên nó. Kadem yu kada wê đi tập hai gà chị lô. Tập hai gà xin yu lô xin ba đi nha ra lô. A kong lô, a kong lô. Ba lê li ba yama tinh xiam chịu. Ba chị du ba yama lô xiam chịu. Di a đoan nè. Di du ro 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 nè, ba lê lô xin yu xin. Tô nè nga yu xia bên nga tê xin la bê lô. Ho nhi tuê mi hê. Để đi lô ra toán đi thả phải khổ đúng à. Ở lô ngay là phong như bố bê bí. Ê lô chê nông à. Bê bí, tê lô chê nông à. Tê lô toán đi thả phải. Vá mà châu sâu phê rưu chá bà nàm chí vô. Nè kê rè, xe á bà mà gà, xe á bà mà anh nê nè. Ô xá chê ngà, ô xá chê anh nê nè. Ô xá mà chí rè, đu gà lè phí vô á thá bí rò. Nê á bí bà chê ná lô. Tí lô phong như gà, tí chê mà chê bà nà là đúng lô sửa. Tô phong như rè gà. Xin bà rì, lê bà má rì, lô bà má rì, lù xô ra đô mà đi áo bù. Phô nhì gà, dì bà nà, phô nhì bà nhau là. Bà rì, lù, bê đô mà đi đô, lù xô bì đô, bà đi áo xin tù lại, đê xô lô chì hêm, mân đà gà nà dì gà bà lào, chì hêm vui à rà gà bà lào, phô nhì rì lù à rà gà bà lào nè, xây hêng xà rì đà, tè khá rì chú tì nhàng hê thà bè. Bì đô, đô phô nhì rì gà lè, dì bà nà rì, huyên xin xì áo lưu mà hô yà bù, tớ xin yà rè, đô yà dù yà gà rè xin yà rè. Tớ xông mê lưu yà yên tò bì, chào nhì gà nhì sao bù mà lô bà bù. Tớ, thay yà đè nè lè nè lù phía tà bè, bè gà yà nè lè nè lù phía tà bè, vò gà yà nè lè đô nè lù phía tà bè. Yà dù yà gà rè chân nhàn bà bà nè, vòn gà gà bà bì bì, zông zông nè, lè nè nòa nè. Tớ lô nè nè mò yê dì rè, tớ lô nè nè lù bù xà nò xù gà bò. Tớ khá rung gà. ဒီဝေဒာလီကြီးနေမှာနမောခေါဝါပြီးတော့နေတော့မြတ်စွာဘုရားရှင်ကိုရောမြတ်ကဒေသစာရီကြွတော်မူတယ်တိတိတွေကအခွင့်ရပြီဆိုပြီးတော့ရှင်ဂေါတမဟာဆင်းရဲသူဆင်းရဲသားတဏှာတယ်တဏှာတယ်လို့လဲထူသေးရဲယခုအစာရေစာနမောခေါဝါချပါနေတဲ့အခါမှာသင်္ကန်း900နဲ့ရှောက်ပြီးတော့လဲပြီးအဲမဆင်းရဲသူဆင်းရဲသားတွေရဲ့အဲထွေးလဲစာတွေကိုစားတယ်။ပဲမှာတနာကရုဏာမေတ္တာကရုဏာကြီးမလဲလို့ဖခင်ကိုဆွဆွဲကြတော့ဖခင်ရှင်ကိုတော်မြတ်ကနာဖခင်ကဘာပုံများစွာပြန်ပြီးတော့ကြည့်တဲ့အခါမှာစာဥစာပြချက်ထားတဲ့သမင်းတွေကစာဥစာပြလူလို့မွဲသွားတာတရားမှမတွေ့ဘူးတဲ့ဘုန်းကြီးကသဘောကျလိုက်တာလေရတ်သူရွာသားတွေကလေ ချက်ကြတဲ့သမင်းတွေကသမင်းပေါင်းသားလေးခုပြီးတော့တန်းသာတော်တွေလောင်းလို့တော့တယောက်မှမပွဲပါဘူးအဲဟုတ်ကဲ့ကိုနဲ့မတန်ဘဲနဲ့အလူကြီးပေသားကြီးရှင်းပြကြောင်းကြီးရောက်ထိုးရင်တော့ပွဲပါပဲတန်တဲ့သူကတက်လောက်မကအလုတ်လုံနေတော့လဲမပွဲပါဘူးဒါကြောင့်ဒီပြဿနာဟာလေဒီသူတော်ကောင်းလက္ခဏာနဲ့ရှင်းလို့ရှိရင်တို့ပမာနိုင်ငံဟာအတော်ကြီးရှင်းနိုင်စရာရှိရဲ့သားနဲ့ တယ်လို့မရှင်းလို့မကျက်တနာတွေချုပ်ထွေးပြီးတော့ဘာကိုပြည်သူပိုင်းလုပ်မယ်လေရီတွေကိုသိမ့်မယ်ပဲဆက်ယုံကြည်ကိုအစိုးရပိုင်းလုပ်မယ်ဘာပဲစသည်အဖြင့်အဲ့လိုကျက်တနာတွေချုပ်ထွေးကုန်တာပဲယခုသူတော်ကောင်းလက္ခဏာနဲ့ဆိုလို့ရှိရင်ဒုက္ခသာမင်းနေမြောက်ဒုက္ခရောက်တဲ့ချင်းပန်းတောင်မဲ့မှုဆင်းရဲသူဤကိစ္စသာပေါင်းနေရေးဆေးဝါးပဲလေလူကြီးသမှုကိစ္စစုကို အဲ့ဒီလိုသာပြည့်စုံပြည့်လို့ရှင်အထက်လူကညာတာအောက်လူတွေကကတင်းမြူတာကတဝေရီပြည့်စုသိနှစ်ဖက်စလုံးနဲ့ဖြစ်မှာနော်ဒါလို့ဆိုရင်သူတော်ကောင်းနိုင်ငံကြီးဖြစ်ပြီးတော့ဒီနိုင်ငံဟာပါရဝပြောပို့ရန်အင်မတန်မှလွယ်ကူတယ်ကဲပြီးတော့ကဘုန်းကြီးတို့နိုင်ငံကြီးကိုသာထားပြီးတော့ကိုရေးကိုယ်တိုင်နဲ့ပြည့်လို့ရှင်ဒီမှမသွားလို့မဖြစ်ဘူးဆိုတော့ဆရာသမားလို့ပြီးတော့ယဟန်မင်းကဆရာတော်ကြီးသမတ
Tapi dia mahu merintah dia jarak sini naji, terus sini ragu keru masai lo. Kalau so yang dia benda hasil kui ni mah be. Tapi dia mahu ngalai siapa mahu mayu deh naik bu. Kadang juga kadang weri macam naik. Siapa mahu dia ngalai muda keru nane tu kaya ni ragu maguni naik bu. Kalau so yang dia benda hasil dia biro curo dong lekan na siapa malai dia jadi malai dia di dekala. Apa dia loga di sini mah be. Tanya. Yang berapa hari? Tiada orang hari.
ตํราจีปวายเยมาละผิดชิ้นโลยะตํราจีปวายเยมาละเป็ดผิดชิ้นโลยะเดถ้าอย่างดีเตียะโกตูรกองลักษณะเนี่ยจีพี่รอพี่ตูรกองเสียงหาบดุผิดเตชูซาได้เด้ลูกยอดีรอนโกมูลาตักขันยะทะจิ้นปวะหนองหนองก้องเดก้องโกลั้นจองตีตวินอะจินปัญญะอะจินดีเวสินสิเอกามังสิทธาโยจองโนอะจิ้น ကတိညူသူတော်ဘာတို့ပြူထားအဖူးမြတ်ဂျေဇုကိုအထုရှိတဲ့၍တိမြင့်ရှိသည်၎င်းကတဝေဒီသူများပြုအားဂျေဇုရကိုတတ်တည်းမှတ်တည်းဆက်လေရှိသည်၎င်းကလျာဏမိတ်တော်ဒီကောင်းဖာကောင်းဆရာကောင်းနှင့်ဖော်ပေါင်းအတိမိတ်ကောင်းရှိသည်၎င်းမိတ်ကောင်းစေကောင်းဆိုတဲ့ဥစ္စာတခါတခါသိအထက်တမ်းမြင့်ပြီးတော့တက်သွားတာပဲသူကတော့လူတယောက်ကနည်းနည်းဆင်းရ ကျေးဇူးကြီးတဲ့လူကကြီးကြီးဆောင်ဆောင်မှာလိုက်တယ်တခါတက်သွားတာအဲလူတယောက်ကလည်းစားရတော့ရေးမှာအင်မတန်ခဲရင်နေတယ်တယောက်ကနေပြီးတကလားအရင်ဒီထုတ်ပေးလိုက်တယ်တခါတက်သွားပြီးဆုံးပါတာပဲကလျာဏမိတ်တော်မိကောင်းပါကောင်းဆရာကောင်းနှင်းထော်ပေါင်းအတိမိကောင်းရှိသည်၎င်းတခါတော့ကအရှင်အာနန္ဒစဉ်းစားတယ်မြတ်စွာဘုရားကျေးဇူးတင်လို့ ไม่ก้องสีก้องอภอก้องสุดาตึกอีจีดาเวที่ตูรก้องเก็ดเนี่ยอัจเนียมาเวตึกแม่ผู่ยะผู่เก็ดเนี่ยมาเวตูรก้องผิดเนี่ยญัสวะพะยาจองตะเวตอตะคาได้เปลี่ยนยิ่งกิจสาปี้ตัวดาเวตะเวตากูก็จุษาผู่รู้แล้วตะเวตก็တော့ตะเกเรญัสวะพะยาเนี่ยอญุญญะเนี่ยไปปี้ตัวดาเวไอ้เจซูติญญะก้องน่ะเวไม่ก้องสีก้องเนี่ย เออเจซูติญญะก้องได้แล้วชินอานันดะก็สิ้นซาไปแล้วหุล่ะดิน่ะสิ้นซาเนี่ยหาปั่นล่ะดิสุบิ๊ดแล้วยัสสวะพะยาตัวจောက်တယ်กูยัสสวะพะยาที่ตูรก้องอัจฉิญมะสริยะอัจฉิญหากัลยาณไม่ตะอะตั่วไม่ก้องสวยก้องด้วยตะเวตอปี้ตัวดาเวพะยาตะเวอย่าปี้ซะขึ้นตัวดาเวพะยาหลุจောက်ตออานันดะเดลุไม่เปล่านะเดลุไม่อยู่สะเนี่ย ကလျာဏမိတ်တာအတွက်ကောင်းသောအကျင့်ကျင့်နေနေရမှာအကုန်လုံးပြီးတယ်တဝက်မကဘူးအာနန္ဒစဉ်းစားသံငါဖရာတိဟုသောကလျာဏမိတ်တာမိတ်ကောင်းစွေကောင်းနဲ့တွေ့ကြရလို့တပံပရာလုံးတအိုလေးအိုနေမဲ့တတ္တဝါအများကြီးဟာအိုချင်းဒုက္ခမှလွတ်ကြရတယ်မဟုတ်လားငါဖရာတိဟုသောကလျာဏမိတ်တာနဲ့တွေ့ကြရလို့ တဏှာလုံးတဏှာရင်းနာတပေတဲ့ပေနေကြရမယ်တတ္တဝါတွေနာကျင်ပေကျင်ဒုက္ခမှာလွတ်ကြရတယ်မဟုတ်လားဒါကြောင့်ညတ်တော့ကျင်ကိုကျင့်နေနေရမှာကလျာဏမိတ်တာအတွက်တဝက်လို့မဆုံးပြနဲ့အကုန်လုံးလို့ဆုံးပြလို့ဆရာရှင်ကမိန့်တော်မူတယ်အဲ့ဒါလေးရောင်းမြန်ပြန်ကြည့်ဆရာရှင်ကမရှိလို့ရှိရင်ဆရာရှင်ကမပွင့်လို့ရှိရင်အဲ့ဒီဒီမှာစရိယတခုမှကောင်းတဲ့အကျင့်ကျင့်နိုင်မှာမဟုတ်ဘူးညတ်တော့ဟု
ဘုနာပေရဲ့ဒုက္ခပေးမှာလွတ်ကြတာဖြစ်တော့မြတ်စွာဘုရားအတွက်အကုန်လုံးအကျိုးတွေရတယ်လို့ဆိုရမယ်တဲ့ပြီးတော့မြတ်စွာဘုရားဒီလိုကလျာဏမိတ်တာကောင်းလိုက်တာခုဘုန်းကြီးတရားဟောတယ်စိတ်ပါလဲပါဟောတယ်အာရပါရဟောတယ်စေတနာနဲ့ဟောတယ်ရိုးသားချောင်းမရမယ်လို့ကိုယ့်ကိုယ်ကိုဟောရင်ဟောရင်ဆုံးမသွားတယ်အဲ့ဒါတွေဘုသူ့ကြောင့်ဘုရားကြောင့်ဘုရားကြောင့်ဘုရားရှင်ကိုရောင်မြတ်ပြုတော်ကလျာဏမိတ်တာကိုတရားရင်မဖူးလိုက်ရပေမဲ့လို့ဘုရားရှင်ရဲ့တရားတော်တွေနဲ့တကွာဆက်သွယ်ပြီးတော့သိရလို့အဲ့ဒီကလျာဏမိတ်တာကြောင့်ကိပေါ့လောက်ဉာဏ်တဲ့ဘုန်းကြီးတို့တတ်ခံဟာတက်သွားလဲယခုအဲယဟန်နိုင်ငံယဟမတွေရဲ့တတ်ခံဘလောက်တက်သွားတယ်လဲအဲယခုအဲမိမိတို့ဆိုင်ရာမှာကုသိုလ်ကောင်းမှုတွေပြုပြီးတော့နေကြတဲ့တရားရကမတွေမှာမြတ်စွာဘုရားပြုတော်ကလျာဏမိတ်တာသူတော်ကောင်းကြီးနဲ့တွေ့ရလို့မို့သူတော်ကောင်းကြီးပြားလိုက်ရလို့မို့အဲတသင်စကားကြားလိုက်ရလို့မို့သူတော်ကောင်းကြီးရဲ့တရားတွေကသိရလို့မို့ဘယ်လောက်များမိမိတို့တတ်ခံတက်သွားကြလဲဒါကြောင့်ကလျာဏမိတ်တာအတွက်သူတော်ကောင်းတရားတတ်ခံတက်တယ်ဆိုတဲ့ဥစ္စာတဝက်မကပါဘူးအကုန်လုံးတက်တယ်လို့ဆိုရမယ်တဲ့ကလျာဏမိတ်တော်မိကောင်းဖာကောင်းဆရာကောင်းနဲ့အဲ့ဒီရလည်းလေအမိမကောင်းအဖမကောင်းဆရာမကောင်းတဲ့သူတွေတို့တည်းရမယ်ဥစ္စာမတို့တဲ့ဖဲနဲ့အောက်ကြပြီးတော့ဓာတ်ပြက်တွေတွေ့တာထောက်လို့ရှိရင်မိကောင်းဖကောင်းနဲ့တွေ့ရတာတဲဝမ်းမြောက်เสียကောင်းဆရာကောင်းတမားကောင်းနဲ့တွေ့ရတာတဲဝမ်းပါเสียကောင်းနဲ့တဲကျေးဇူးတင်เสียကောင်းနဲ့
ကလျာဏမိတ်တော်မိကောင်းပါကောင်းဆရာကောင်းနေဖို့ပေါင်းအတိမိကောင်းရှိသည်ဟုတ်တော်အားဖြင့်ဒုက္ခသာမိမိမြေမောက်ဒုက္ခရောက်သည်ပန်းတော်မဲ့မူဆင်းရဲ့လူဤကိစ္စသာပေါင်းနေရေးစေဝပေးလျက်လုံကျဲသမှုကိစ္စစုကိုတက်ကိစ္စကတော်ဒီကိုရင်းစာနာတနာညာရေညာစာပုံတွေပြုစုတတ်သည်ဘုန်းကြီးကလေအဲဒါနဲ့စားပြီးတော့အလေးထားလေးကြည့်တယ်ဝါဒနာ ดั่งปาดาโกแลปุญญีกะโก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 อ้ายอ่ะตะคาโดงะปุญญีกะโหข่ายเงินเนี่ยอุปสิณบวชโหเหมี่ยวแปะกันดายุงกะตองแปะตีละหิ่นฉ่องดิสิซ้นซ้ําเมะลุติงกังกะเลยยกพี่တော့หมู่ๆมั่วๆอายุเนี่ยตาตาไม่ลิ้นตะลิ้นกะเลยล่ะตะกะมาจี้เดียวกะเจนาโห บัวษาเสดุปาโรตั้วย่อมเหมือนลุเนี่ยตู้เยเสดองจี้โหจ้ําเปลี่ยนกะเลบ่ชะละตู้ก็ไม่แย่ไหนเออไม่มะไหนสิก้องบ่ย่อมไม่มะไหนกูตู้โหจี้ดีจี้จี้นี่แหละตู้เป่เป่แม่ตู้โหญาเลยนั้นน่ะเย็นนี่แหละตะมาจี้တော့เสดองเป่เป่แม่ตู้ไม่จี้หรอกตู้จี้นี่ล่ะเว้ยงาอนาหยอดติไตอ่องตองเสดองเป่เป่แม่ตู้ไม่จี้หรอกงาတော့ตั้วเป่เป่มาเป้ลุ ไอ้กะเดี๋ยวอ้อมไปแล้วพุ่นเนี่ยแหละคัดตุ๊ดตุ๊ดเลยขะวุ้ยไปกะเป็นละแกผู้ตรอเลยเดียวกะชื่อกะว่าอุตรอคณะละซ้ํามาสรอกผู้ตรอกะไม่จ้าหลุล่ะไม่เป่นกินหลุล่ะไม่ติดอูตัวละลุ้นตั้วปุ่นเนี่ยตาเป่นกินติดะนอกดอกกันอ้าเลียวกะเด็ดๆหลุเดียวกะลาหลุหลุเดียวกะเป่นไปซะเลยเอ้เป่นไปเหมหลุหลุต้นพุ่นเนี่ยอนาหยอดหลุตุ๋สีคัดชื่อสู่ตั้วดาเนี่ยดอกအရှင်ရဒီရပြီရပြီရပြီနဲ့သူကလည်းဝန်းမှာအားရလက္ခဏာနဲ့သူ့ပါရဲ့ပြောသွားတယ်စိတ်ထဲကဒီဒုက္ခရောက်တဲ့သူကိုကူညီရတာမေတ္တာမှာသင်ဖို့မှာလမ်းမှာတိတ်ကောင်းတာပဲလို့အဲ့လိုစိတ်ထဲကလေဟိုတတိယရနေတယ်ဒုက္ခသာမိမိမြေပေါ့ဒုက္ခရောက်တဲ့ပြင်ပန်းတောင်မဲ့မှုဆင်းရဲသူဤကိစ္စံစားပေါင်းနေရေးဆေးဝါးပေးလျက်လုံကျဲသမှုကိစ္စစုကို တကယ်စံကြောဒီကိုရင်းစာနာတနာညာရေများစွာပုံတွေပြုစုတတ်ပေ၏ဒါအလေးထားရစီရတယ်ခုဒီဖုန်းကြီးတို့ခုကိစ္စလေးတစ်ခုပဲစဉ်းစားကြည့်စမ်းဒီတကန့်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 ဟာတဲ့တတိထားစရာတွေကောင်းတယ်ဆရာဝန်ကဆရာတော်ကြီးတွေသွားပြီးတော့ပြင်တချို့ဆရာတော်ကြီးညာဆရာဝန်ကသိကူထားအသက်တော်ရွယ်တော်ကကြီးလာပြီရှစ်ဆဲတို့ဘယ်လောက်တို့ရောက်နေပြီ เสียวงก็ตั้วเป็นเลยส่วนเองเว้ยฮะไล่ย่าดาบ่อ๋อแม้อนุอยู่แม้โตตรุเดกะเลยเอ่อเดอะอถจั่วเลอ่ะไล่ย่าดาบ่เอ้ยมันไล่คู้สู่ได้องค์ษาสกาก็ไม่ပြောเยปูไล่ย่าดาบ่ดีกะล่ะเสียวงก็ล่ะไล่ติซะนะอ่ะเสียรอพะยาก็กูกูซ้าแท้รอมูบาพะยาเดจีน่ะบาเดพะยาเนี่ยชอกลุตาโหก็เพิ่นไล่มาบาตะเก้แก่เว้ยติล่ะ ဖလောင်ညာကျေးဇူးတိနေကြတော့အဲကျေးဇူးဟာဘလောက်တန်ဖိုးရှိတယ်သူဆိုတဲ့ဥစ္စာသူတော်ကောင်းတွေနေကြတော့ဒါအမှန်တန်တန်ဖိုးထကြတယ်တောင်ကျေးဇူးတိလို့လေဟောနတ်ဖန်သာဆိုတကယ်ဆရာတော်ကြီးတွေတော်တော်တန်တန်မလိုက်ခြင်းဘူးဘာဘူးဆိုတဲ့ဆရာတော်ကြီးတွေလိုက်မယ်အဲတချို့တကယ်ဘယ်ကြီးကလာခဲ့မင်းနဲ့အဲ့တော့ဒုက္ခကြီးကလေသူတော်ကောင်းနေတယ်မှာဆိုလို့ရှိရင် เมตตาโยกรุณาโยมุทิตาโยธรรมะโสเตยะริหาลิอะเจล้วยแต่กูอยากจะเดตะถาวีตังปุคคโลกุงอินสงเลนสงเลนเวทีปัญญาสิอะปองตูรปัญญาสิอะปองตูรกองกูตัปปุริตังปวะหนองหนองก้องเดก้องโพลั้นจองตีทวินตูรเซนหุเยนี่นอกลําเนี่ยบวชหาเผ็ดอ่ะอุมาตาลิเนี่ยปุคคโลสะสะเนี่ยไม่มีย่อๆเนี่ยบะลุดีจริงบะลุดีแท้จ๋าตะเล ผู้บวชแล้วนะเว้นอกละแม่บวชแล้วนะเว้ปริณิพพานสั่นย่าแม่บวชแล้วนะเว้ปริณิพพานสั่นตาเรามายุ่งหนักกะใต้ดิฉုပ်เย็นปิ๊ดงาจอกกว่าตัปปุริตังบวชหนองๆก้องเด้ก้องผู้ลั้นจ้องตีทวินตุรเซนหุเยวตันติเปยาสาตาปุคคุญะกะเลซะจีปิวจีม้วนดอมูจะเลกงตะดี ได้อย่างที่ตุรกองน่ะคือดีมาล่ะเตียนน่ะเนี่ยตูฤาก็ตุรกองจีบาเป้สู่จะบาสู่เยไอ้ตุรกองอเส้นมาตา
tin number a sin de mala, nin number a sin de mala, then the Ajado Naga, then they can eat soon, did it? Ero Sadia, you say, Bido, Naro, a tin number to Rogan, a sin, Bido, I ask him one day to Rogan, sister, name, Mepo Nibango, Bido, need a daddy, Papa, Susan, Elo, Evelo, for you got his agent there. Your dear on the go, Mula, Takan Yadakin. ဘဝနောင်နောင်ကောင်းတဲ့ကောင်းကိုလမ်းကြောင်းတည်တွင်အချင်းပင်ညာရှင်သည်ဝေစင်စေကံမှစိတ်ဓာတ်ရောက်ဆောင်တော်အခြင်းကတိမျိုးသူတော်ဘာတို့ပြူတာအဖူမြတ်ကျေးဇူးကိုအထူးရှိသေးသည်လေရှိသည်၎င်းကတဝေဒီသူမြတ်ပြူအားကျေးဇူးရကိုတတ်သည်မှတ်သည်ဆက်လေရှိသည်၎င်းကလျာဏမိတ်တော်မိကောင်းပါကောင်းဆရာကောင်းနှင့်ပေါ်ပေါင်းအတီမိကောင်းရှိသည်၎င်း တဏ္ဍာပါတိထိုမိကောင်းလေအသေးစွဲများအမြဲမပြားရှိကလေးရှိသည်၎င်းဟုတ်တော်အဖြစ်၍ဒုက္ခသာမိမိမြေမောက်ဒုက္ခရောက်သည်ဖြင့်ပန်းတောင်မဲ့မှုဆင်းရဲသူ၏ကိစ္စံသာတော်နေ၍စေဝပေးလျက်လုံကျွေးသမှုကိစ္စစုကိုတက်ကိစ္စံကြောတီကိုချင်းသာနာတနာညာ၍မြတ်စွာဘုံသည်ပြုစုတတ်သည်ဤတထာဝီတံဒုက္ခလိုကုန်အင်းဆုံးလင်းပေသည့်ပညာရှိအပေါင်းသူတော်ကောင်းကို ပါကုန်နေတော့သူများကျေးဇူးကိုသိတယ်သူများကျေးဇူးကိုသွားနိုင်လို့ရှိရင်ဆက်တယ်ဆရာကောင်းတမန်ကောင်းမိကောင်းဆွေကောင်းမိကောင်းပါကောင်းရှိတယ်အဲ့ဒီအကောင်းတွေကိုလည်းနင်းနေနဲ့စီကတ်တယ်ဆင်းရဲတဲ့သူကိုမျက်မှောက်တွေ့လာလို့ရှိရင်ကိုကသွားနိုင်တဲ့များအကူအညီပေးတယ်ဟောဒီကိုရင်ကငါပါပဲတထာဝီတံဘောဂလိုကုန်အင်းစုံနေပေသည့်ပညာရှိကို တပ်ဘူရီတံဘဝနောက်နောက်ကောင်းတဲ့ကောင်းဖို့လမ်းကြောင်းတည်ထွင်သူတော်စဉ်ဟူ၍ဟိုဘုန်းကြီးခန့်ငယ်ငယ်တော့ကစဉ်းစားတာတခုရှိတယ်အဲတည်တည်ဘုန်းကြီးဘဝနဲ့လူဘဝကိုမကြာခဏဟိုနီးနဲ့စဉ်းစားဒီနီးနဲ့စဉ်းစားအဲ့ဒီစဉ်းစားတဲ့တက်ကတနီးစဉ်းစားတာကိုမကြာခင်မှာပေါ်လာတယ်ဟိုရှေ့တော့ကဒက်တင်နီးနဲ့စဉ်းစားတာတွေသာပေါ်တယ်တနီးစဉ်းစားတာကပိတ်မကြာခင်တော့ကမှာပေါ်တယ် ပါစင်းစားခဲ့မိတယ်လို့ဆိုတော့အဲငါဟာအဲသာသနာပေါ့မှန်တွေရကောင်းမလားလူပေါ့မှန်တွေရကောင်းမလားဘယ်လိုအနေနဲ့နေမလဲလို့စဉ်းစားတော့ကဒါတခုပေါ်လာတော့လို့ဆိုတော့အဖြေကလေကုသိုလ်များများရတဲ့ဘဝကိုငါနေမယ်ဆိုတော့အကယ်၍များတထည်ကြီးဖြစ်ပြီးတော့အဲဘုမို့ရှင်ဘရင်ကြီးတွေပါတယ်ဖြစ်ပြီးတော့လူနိုင်တယ်ပေးနိုင်တယ်ကမ်းနိုင်တယ်စောင့်ရှောက်နိုင်တယ်ဆိုရင် လူပုံနေတယ်။ဟာတယ်လို့မဟုတ်ဘူး။အဲရဟန်းဘဝနေမှာအဲပေးကနိုင်တယ်ပို့ချနိုင်တယ်ဟောပြောနိုင်တယ်အဲကုသိုလ်တွေအများကြီးရမယ်ဆိုလို့ရှိရင်ရဟန်းဘဝနေမယ်။အဲ့ဒါလို့ကုသိုလ်မရဘူးဆိုလို့ရှိရင်နှစ်ဘဝကလုံးကမတိုက်ပါဘူး။ကုသိုလ်ပို့ရတဲ့ဘဝဟာငါနေဖို့ဘဝပါပဲလို့။အဲ့ဒီတုန်းကအကယ်၍များပေါ့လေ။ပေးလို့ကမ်းလို့မကုန်နိုင်တော့ဘောနေတယ်ဆိုလို့ရှိရင်မကုန်နေဆိုတာငကိုက
မှနေတိုင်းပေးပြီးတော့ပျော်ပျော်ကြီးအဲ့ဒါလည်းနေမှာပဲအဲ့ဒါလို့မဟုတ်လို့ရှိရင်လည်းယခုဘဝမျိုးနဲ့အာပေးကမ်းလို့ပို့ချလို့ဟောပြောလို့ရေးသားလို့အဲ့ဒါလို့နေရလည်းပဲဘုန်းကြီးငယ်ငယ်တုန်းကတည်းကအဲ့ဒီတော်တော်ကလေးကုသိုလ်များများရတဲ့ဘဝကိုနေမယ်လို့ဆုံးဖြတ်ခဲ့ဘူးတဲ့တစ်ချိန်ရှိတယ်အဲ့ဒါမေ့နေတဲ့ဥစ္စာမကြခင်ကမှပြန်ပေါ်လာလို့ဒါလည်းငါစဉ်းစားချက်ဟာပြန်ပြီးတော့စဉ်းစားရမှာပဲလို့အဲ့လိုသဘောရတယ်ဒါကြောင့်အလုံးပုံကိုယ်တွေလေယခုဟောလူတွေလူဘက်ကနေပြီးတကလားလူကုသိုလ်တွေအများကြီးပြုကြအဲတကဘက်ကနေပြီးတကလားတကကုသိုလ်တွေအများကြီးပြုကြသာသနာကိုအများကြီးပြုကြမရှိသင့်ရတဲ့လူတွေကိုကိုယ့်အောက်ကရှိတဲ့ပုံကိုယ်တွေကိုညှားကြဒါလို့ဆိုရင်ပဲဘဝနောက်နောက်မှာကောင်းတဲ့ကောင်းဖို့ရန်လမ်းကြောင်းတည်ထွင်တာပေါ့လို့တထာဝိတံသောကလောကုံအင်းစုံနေပေသည့်ပညာရှိကိုသဗ္ဗုရိတံဘဝနောက်နောက်ကောင်းတဲ့ကောင်းဖို့လမ်းကြောင်းတည်ထွင်သူတော်စင်ဟု၍ဝတ္တန်ဒီဘုရားသာသာပုဂ္ဂိုလ်များကမေးစားကြည့်ပြီးချီးမွမ်းတော်မူကြလေကုန်သည်ဒီတော့တရားဆိုတဲ့ဥစ္စာလေခေါင်းကြီးကကိုယ်လက်မှတ်ပြီးတဲ့တရားကိုဟောပေးရင်လိုက်တာသဘောကျတယ်ဟိုနာပြီးတော့လက်လန်းလဲမှုရဲ့အတန်းနဲ့မလိုက်ဘူးဆိုလို့ရှိရင်
đi du lịch không lấy cái nào, alo chơi yên bà đấy, thì cô gọi là người Malay đó, Malay này là ông nhân này đấy, tây mô luôn, Malay cũng chơi yên đó, đa gà đó, biết mà biết đâu bao giờ, chắc cũng phong như biết đấy, tây gà, Malay này này tây mô luôn, Malay này này tây, ấy Malay này này tây mô luôn, biết bao giờ cái này, Malay cũng chơi luôn chứ, đi yên gà này chơi yên bì đó, toa luôn, alo luôn, cô thêm bê gì à, chết bì đó, bê gà đi chơi rồi, em đang cháu cháu lăn lăn chết bà lên nè. Mình đi lấy này lâu để tây ra gồ, khỏi ở xa gồ. Nhi ra đây mà, tu ở xin năng này chí bì rồi. Lấy, đoá để xô lô chí nè. Nga hà tu đó gông về, hô bố hoa mà, đất em nhìn mà về lô. Nếu rồi tây chê gà, sống chá chê chá này nè, phía đó. Tư giang mà lê mà cháu bà vũ. Ê ra cháu, mình đi đô hà, bố hoa tăng ra mà, đi nếp bằng nhâm vọng mập dư nành tới tòa nhà ông mà phía đó. Chá khu nè gà, tu đó gông xí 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 ông hà lê. Chá nà gồ bì rồi lê yô yô ta ra trong nhầm mâm mà tư chá. Nga ba đi la gaza bì đô đi la gô lê vê, xoan mê mê nha, tinh nha, tinh nha. Kuke a bao nha gô lê vê, a lung, hope yo sung ma bì đô, nija đe kê bì đô, bao nha lê vê, ma jaka nha bì đô, lê vê, đi ka nha gô gia, ma mê gô, tê đi ô la bì, đi ka nha gô gi, ô ra ha ba lô, ô lê, ô ra ha bê vô yang, ô ra vê tê đi đi ma vê, a nê sa ka nha gô gi, đi ka nha gô gi ya. Bao lâu song chào song chào, ô bị tất cả là lạ đấy, tất cả khán giả gọi gì, khán giả gọi gì anh nói rằng, ô chim bé này, ô nè đấy, à số mấy à đấy, anh bảo là mất đi đấy, khán giả gọi gì, khán giả gọi gì anh nói rằng, bé chim bé này, bé ôm mẹ, na alo mày lại xem đấy, anh bảo là mất đi đấy, anh đã khán giả gọi gì, em rồi thì đây gặp đôi bị rồi, khán giả gọi đây gặp, à chị anh nói chuyện đấy, bà làm gì đấy, ông nói thôi yêu lại mẹ, khán giả gọi đây gặp, à chị anh nói chuyện đấy, vui bận anh nhận đấy, ông nói thôi yêu lại mẹ. Khi khán giả gọi đây gặp bảo anh đang làm à thông tâm này mấy phụ nữ bạn yêu cháu à cao dung kia đấy, bà là người cũ đôi người ngay ra ông chú ra lại mấy anh em đàn anh mà chỉ để khán giả gọi đây gặp anh em đàn anh chỉ để bà là người cũ đôi người ngay thâu về chú lại mấy, ngay chỉ để ông xã đấy ha, về lâu về ngay ra tới về cái gì đấy cũng khai nhà mấy ông xã đấy anh em đàn anh mà chỉ để ông xã đấy đấy gặp anh em đàn anh chỉ để bà là người cũ đôi người mấy phụ nữ bạn yêu cháu công nhận đồ đây đấy ông ngay thôi dù tôi ăn điện, lưu lại mẹ, trang lại mẹ, bê lại mẹ, căng lại mẹ, bất kỳ sinh này dù đến nhà ra lại mẹ, sang giàu lại mẹ, mà anh em bà đã chết đấy, bà đã bị đeo đấy, cô anh em mà chỉ đấy, u sáu đấy cả, thôi dù lại mẹ, ho, thế thì thế cả đấy, tôi đâu có lấy cái này nên như sinh ra mẹ, tôi nói chuyện, em vẫn đang đau này, u sáu đấy đấy à, già này đi, anh em mà chỉ đấy, đi cái nào cô đấy cả, như đấy, nếu bạn cô ngắm nhau nhau giàu, thôi dù lại mẹ, anh em mà chỉ đấy, đi cái nào cô đấy cả. Nhiều đấy, nếu bạn có miếng miếng giàu ngã cho yêu lại mềm, thế là mà kiếm đấy. Giờ cứ biểu hiện soi hiện sinh ra như vậy, ưu đấy ưu nề đấy. Thế vui hiện sinh chịu nề đấy, thì đâu cả đúng khả năng cụ đấy cả. Đâu cả sẽ biết đấy, nếu bạn có miếng miếng giàu trong công vụ bảo mình có cho yêu lại mềm, anh em bảo là mà chỉ đấy. Giờ cứ ngã cả mà ưu chiếm bên này, đâu cả ưu nề đi ở đây ngã lâu mà lại đấy. Mà ô dìm mê nè ô nê dì ở đây chào mà khai nhé dì ở đây anh sẽ nát đá trên nê đấy. À thế là anh nếp bà rà mà chỉ nê đấy. Nga à lô mà lại bà nảy đấy. Ý kà nà gù đấy là anh nếp bà rà chết đấy bà rà mì cú đô gó hù dù cô thôi ưu lại mê lô. Ê rô tù đô gó bì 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 bà tà nhá nè lê. Anh nếp xa đô gà anh nát đá đi kà nà gù dì gò tiền bì bè gà là bì bà tà nà gó hù mìa chú xa bì đô. Tù đô gó xinh xê gò chê kàng bì cao này cao bị thế cả là à sống ra yêu nàng cô, mình đi miếng mọc như này áo, này bán miếng mọc như này áo, giờ cô này cả thấy đám tụi nó cũng kiểu ông cô gì cô nghe, chú ra này giả gì cũng đã đi.